ຊາວລາວໄປຢູ່ອາເມລິກາ ສົງໄສເກີດເປັນຂະເໝນນະ ຂະເໝນສອດແຊງພີ່ນ້ອງ ນີ້ ຂະເໝນໃສ່ຊຶກ ນີ້ ເບິ່ງເອົາໂລດ ບອກໄດ້ເລີຍວ່າ ປະເທດລາວບໍ່ມີເຂົ້າໜຽວໝາກມ່ວງເນາະ ແຕ່ບໍ່ຮູ້ໂຜ່ອອກມາແຕ່ຖ້ຳໃດອີກເນາະ ນີ້ເນາະ ອອກມາສະເໜີໜ້າວ່າເປັນເຂົ້າໜຽວໝາກມ່ວງປະເທດລາວເນາະ. ອັນນີ້ກໍບໍ່ໄດ້ເຂົ້າຂ້າງປະເທດຕົວເອງເນາະ ເພາະວ່າມັນຄືເລື່ອງຈິງເນາະພີ່ນ້ອງ ມັນບໍ່ແມ່ນເຂົ້າໜຽວໝາກມ່ວງປະເທດລາວເດີພີ່ນ້ອງເອີຍເນາະ. ຜູ້ໃດເຫັນຄລິບນີ້ກໍຝາກແຊໄປຫານາງງາມເພິ່ນແນ່ນອນນີ້ ທີ່ເພິ່ນເກີດຢູ່ອາເມລິກາເນາະພີ່ນ້ອງເນາະ ເພິ່ນໄປຢູ່ເນາະ ເປັນເຊຟວ່າຊັ້ນ. ໂອ້ໂຫ ດຽວບ່າວສົມໝາຍຈະພາໄປຊົມຄລິບນຳກັນເນາະພີ່ນ້ອງ ວ່າຊິເປັນຈັ່ງໃດເນາະພີ່ນ້ອງເນາະ. มาข้าวเหนียวมะม่วงอีกแล้วนะครับผม หลังจากที่มีเชฟชาวลาวนะครับผม ที่อยู่ที่อเมริกานะครับผม ไปให้สัมภาษณ์บอกว่า ເສຍຊາດເກີດຈິງ ๆ ต้นกำเนิดเกิดมาจากประเทศลาว แล้วก็รู้ไหมว่าอีสานเนี่ยของไทยเนี่ยเคยเป็นของลาวมาก่อนนะเนี่ย อะไรแบบเนี้ย ก็จุดประเด็นดราม่ากระจุยกระจายเลยจ้ะ หลังจากที่เชฟท่านนี้ได้ไปออกไปให้สัมภาษณ์ที่อเมริกาใช่ไหม รายการเนี้ย เนี่ย ที่ขึ้นตรงเนี้ยครับผม ได้ออกไปให้สัมภาษณ์แล้วก็ โอ้โห คนลาวมาคอมเมนต์ถล่มยับเลย ขอบคุณพ่อแม่พี่น้องชาวลาวมากๆ เด้อครับผม ที่ออกมาคอมเมนต์กันแบบ อ่ะ ดูคอมเมนต์แรกครับผม นี่นะ นี่คือคอมเมนต์แรกนะ ก็คือประมาณแบบว่าเป็นคนลาวแท้ๆ ยังไม่เคยรู้เลย ไม่เคยรู้ด้วยซ้ำว่าข้าวเหนียวมะม่วงที่แบบอยู่ในไทยอ่ะ มันเป็นของลาวแต่เมื่อไหร่ อันนี้คือคอมเมนต์ที่สองของชาวลาว เห็นไหมครับ ไม่ได้มีแค่นี้นะ มีแม้ກະທັ່ງ channel ລາວຄັບຜົມ ອອກມາທຳຄລິບບອກເລີຍຄັບຜົມ ແລະ ໂຕທີ່ເປັນປະເດັນຄືເຂົ້າໜຽວໝາກມ່ວງ ແມ່ນຄວາມລາວເວົ້າເນາະ ຕັ້ງແຕ່ແອດນ້ອຍຈົນໃຫຍ່ ເຄີຍກິນແຕ່ເຂົ້າຍັດໂບກໝາກມ່ວງ ແມ່ນ ບໍ່ເຄີຍໄດ້ກິນແບບວ່າເຂົ້າໜຽວໝາກມ່ວງທີ່ເປັນອໍຣິຈິນໍ ກິນມາແຕ່ນ້ອຍຈົນໃຫຍ່ ເຮີ້ ບໍ່ມີ ອັນນີ້ຂໍປະຕິເສດເລີຍວ່າບໍ່ເຄີຍໄດ້ກິນຕັ້ງແຕ່ນ້ອຍ ຈົນມາໃຫຍ່ພີ້ຈັ່ງໄດ້ກິນຢູ່ປະເທດໄທ ໄປປະເທດໄທແລ້ວໄດ້ກິນ ຢູ່ປະເທດລາວບໍ່ເຄີຍໄດ້ຊື້ກິນເຂົ້າໜຽວໝາກມ່ວງ ບໍ່ມີຂາຍນຳຕະຫຼາດນັດ ບໍ່ມີຂາຍນຳລົດພຸ່ມພວງ ລົດໝາກຕອງແຫຼງ ນຳຮ້ານຄ້າຂະໜົມຫວານ ສຸດຍອດເລີຍຄັບຜົມ ຂອບຄຸນມາກໆ ເລີຍນະຄັບ ໂອ້ໂຫ ຄືເນີ້ຍ ໜ້າຮັກ ໜ້າຮັກຄັບຜົມ ໄມ່ໄດ້ມີແຄ່ນີ້ນະ ມີອີກຫຼາຍ channel ຄັບ ແຕ່ຕູນເອົາມາໃຫ້ດູເປັນຕົວຢ່າງແຄ່ນີ້ກໍພໍນະຄັບຜົມ ເນີ້ຍຮະ ຢ່າງນີ້ຄັບ channel ທ່ານນີ້ທີ່ເປັນຊາວລາວເໝືອນກັນນະ ກໍໄດ້ອອກມາບອກເໝືອນກັນນະຄັບຜົມ ເຫັນໄໝຮະ ທີນີ້ຕູນຈະບອກວ່າ ຝັ່ງລາວເຂົາມີເຂົ້າໜຽວມະມ່ວງອະ ທີ່ເຂົາກິນກັນອະ ເປັນເອກະລັກຂອງເຂົາຢູ່ ມັນຄົນລະຢ່າງທີ່ເປັນເຂົ້າໜຽວມູນຊ່ຳໆ ແລ້ວມີໂລຍຖົ່ວອະໄລເຫຼືອງໆ ຂອງໄທອະ ອັນນັ້ນມັນເອກະລັກຂອງປະເທດໄທ ໃນພູມິພາກເອເຊຍແປຊິຟິກນີ້ຄືເຂົ້າໜຽວກັບມະມ່ວງອະ ກິນກັນເປັນເລື່ອງປົກກະຕິຢູ່ແລ້ວ ແຕ່ມີເອກະລັກຂອງແຕ່ລະທີ່ໄມ່ເໝືອນກັນ ຂອງໄທຈະເປັນນ້ຳກະທິລາດຊ່ຳໆ ເລີຍ ແຕ່ເຂົາຮຽກວ່າເຂົ້າໜຽວມູນ ແບບເປັນເອກະລັກ ແລະ ເປັນໂດ່ງດັງໄປທັງໂລກ ຮູ້ກັນໝົດແລ້ວ ກໍຄືເຊຟຊາວລາວທ່ານເນີ້ຍ ກໍສ້າງຄວາມອັບອາຍໃຫ້ກັບຄົນລາວຫຼາຍທ່ານມາກ ກໍເຂົ້າມາຄອມເມັນ ກໍຂອບຄຸນພີ່ນ້ອງຊາວລາວນະຄັບ ທີ່ຍັງເຂົ້າໃຈກັນນະ ກໍໄມ່ຕ້ອງໄປວ່າອະໄລແບບ ໂຫ ເຫັນບາງທ່ານນີ້ຄືໃຊ້ຄຳພູດຄຳຈາຄືຄ່ອນຂ້າງແຮງກັບຝັ່ງລາວ ກໍ ໂອ້ຍ ຢ່າເດັດຂາດ ຜົມບອກເລີຍ ຢ່າເດັດຂາດ ຊັດອີເໝນຄຳດຽວພໍແລ້ວ ກັບອີເໝນເນີ້ຍພໍ ຊາວລາວນີ້ຄືເຂົາແຍກແຍະໄດ້ນະຄັບຜົມ ກໍຂອບຄຸນ FC ຊາວລາວຫຼາຍໆ ທ່ານນະຄັບ ທີ່ມາຄອມເມັນ ແລ້ວກໍຂອບຄຸນພີ່ນ້ອງຊາວລາວຫຼາຍໆ ທ່ານທີ່ທຳ channel ແລ້ວກໍອອກມາຊີ້ແຈງຖະແຫຼງໄຂດ້ວຍນະຄັບ ຂອບຄຸນຄັບ ນີ້ແຫຼະຄັບ ຜົມກໍຄົນໜຶ່ງນະຄັບ ກາບຂໍໂທດພີ່ນ້ອງຄົນໄທທຸກໆ ຄົນນະຄັບ ຈາກໃຈນະຄັບ ບໍ່ຄິດເລີຍວ່າມື້ໜຶ່ງຊິມີຄົນລາວສະເໜີໜ້າມາຢູ່ປະເທດອື່ນເນາະ ໄປອາໄສປະເທດອື່ນຢູ່ ແຕ່ສະເໜີໜ້າມາບອກວ່າເຂົ້າໜຽວໝາກມ່ວງເປັນຂອງປະເທດລາວເນາະ ອັບອາຍຂາຍປະເທດຕົວເອງເນາະ ຂາຍຂີ້ໜ້າ ຂາຍຊາດເນາະ. ຜູ້ໃດເຫັນຄລິບນີ້ເນາະ ກໍຝາກກົດໄລກົດແຊໄປຫານາງອັນນີ້ແດ່ເນາະ ເພິ່ນທີ່ຢູ່ອາເມລິກາເນາະ ພີ່ນ້ອງເນາະ. ນີ້ ນາງງາມຄົນນີ້ເນາະ ບອກໄດ້ເລີຍວ່າບ່າວສົມໝາຍວ່າບໍ່ແມ່ນຄົນລາວແນ່ນອນເນາະ ພີ່ນ້ອງ ແຕ່ຢາກເຄມນະ ບອກໄດ້ເລີຍວ່າຢາກເຄມຂອງຄົນໄທນີ້ ຢາກເຄມປະເທດໄທນີ້ໄປເປັນຂອງຕົວເອງເນາະ. ແຕ່ເກີດມາກໍບໍ່ເຄີຍໄດ້ກິນເຂົ້າໜຽວໝາກມ່ວງເນາະ ພີ່ນ້ອງ ໄດ້ກິນແຕ່ເຂົ້າໜຽວຍັດໂບກໝາກມ່ວງເນາະ ພີ່ນ້ອງ. ນີ້ຄືປະເທດລາວທີ່ມີຕົ້ນຕຳລັບເລີຍແຫຼະ ບ່າວສົມໝາຍກ້າພູດໄດ້ເຕັມປາກເລີຍວ່າ ເຂົ້າໜຽວຍັດໂບກມີແທ້ແນ່ນອນ. ໄປຖາມເລີຍ ຕັ້ງແຕ່ລຸ້ນຫຼັງ ລຸ້ນຫຼາຍໆລຸ້ນເນາະ ລຸ້ນພໍ່ລຸ້ນແມ່ ລຸ້ນປູ່ລຸ້ນຍ່າ ເອົາຈັ່ງຊີ້ຊະເນາະ ລຸ້ນປູ່ລຸ້ນຍ່າເນາະ. ຄລິບນີ້ກໍຢາກຝາກເຖິງນາງງາມຄົນນີ້ເນາະ ນີ້ທີ່ອອກມາເວົ້າ ອອກມາໃຫ້ສຳພາດວ່າເປັນເຂົ້າໜຽວໝາກມ່ວງຂອງປະເທດລາວ ແລະ ພາກອີສານຍັງເປັນຂອງປະເທດລາວ. ໂອ້ໂຫເນາະ ນີ້ຄືລູກຊອດຂະເໝນເນາະພີ່ນ້ອງ ບໍ່ແມ່ນຄົນລາວແທ້ໆເດີ ພີ່ນ້ອງຄົນໄທເອີຍເນາະ ແຍກໆແດ່ເດີຄັບເດີ ເພາະວ່າຄົນລາວສ່ວນໃຫຍ່ເຂົາຊິບໍ່ເຄມປະເທດໄທເນາະ ອັນໃດແມ່ນ ອັນໃດບໍ່ແມ່ນ ເຂົາຊິແຍກໆອອກເນາະພີ່ນ້ອງ ແຍກກັນອອກເນາະ. ໄທລາວພີ່ນ້ອງກັນເນາະພີ່ນ້ອງ ແມ່ນ້ຳໂຂງກັ້ນກາງໄວ້ເນາະພີ່ນ້ອງ ມີຫຼັກເຂດ ມີຫຍັງລຽບຮ້ອຍເນາະ ຮັກແພງເບິ່ງແຍງກັນຍາມເຈັບຍາມເປັນຍາມລຳບາກເນາະພີ່ນ້ອງ. ແຕ່ຄົນນີ້ເນາະພີ່ນ້ອງ ຝາກເອົາທົ່ວພີ່ນ້ອງຄົນໄທ ຄົນລາວ ຫຼາຍໆປະເທດເນາະພີ່ນ້ອງ ບໍ່ວ່າຢູ່ໃສກໍແລ້ວແຕ່ເນາະ ຝາກເອົາທົ່ວໄປລົງນາງງາມຄົນນີ້ເນາະ ທີ່ເພິ່ນອອກມາໃຫ້ສຳພາດເນາະພີ່ນ້ອງ ເອົາທົ່ວໄປລົງເພິ່ນແດ່ເດີຄັບເດີ ໃຫ້ເພິ່ນລືມຕາອ້າປາກໄດ້ແລ້ວເນາະ ຢ່າເປັນທາດຮັບໃຊ້ຂອງຂະເໝນເນາະພີ່ນ້ອງເນາະ ບອກໄດ້ເລີຍວ່າເປັນທາດຮັບໃຊ້ຂອງຂະເໝນແນ່ນອນເນາະ ຄົນຄົນນີ້ ບອກໄດ້ເລີຍວ່າບໍ່ແມ່ນຄົນລາວ ເສຍຊຸດລາວ ເສຍຊາດລາວ ເສຍປະເທດເກີດໂຕເອງ ຄັນວ່າເປັນລາວກໍໄດ້ເນາະ. ຄລິບນີ້ກໍຝາກພີ່ໆນ້າໆທຸກທ່ານກົດໄລ ກົດແຊ ກົດຕິດຕາມ ແລະ ເປັນກຳລັງໃຈໃຫ້ບ່າວສົມໝາຍດ້ວຍເດີຄັບເດີ ແລ້ວກໍຝາກເຖິງນາງສາວລາວຄົນນີ້ເນາະພີ່ນ້ອງ ເອົາທົ່ວໄປລົງເພິ່ນໃຫ້ແດ່ເນາະ ກົດໄລ ກົດແຊ ກົດຕິດຕາມເນາະພີ່ນ້ອງເນາະ ໃຫ້ເພິ່ນໄດ້ເຫັນຄລິບເນາະ ບໍ່ໜ້າເກີດມາເປັນຄົນລາວເນາະພີ່ນ້ອງ. ຂໍກ່າວຄຳວ່າ ສະບາຍດີ ສະຫວັດດີຄັບຜົມ.